በስመ አብ ወወልድ ወመንፈስ ቅዱስ አሐዱ አምላክ። አመ 28 ለግንቦት በዛቲ ዕለት ሰማዕተ ኮኑ አባ ጌርሎስ ወ45 ደቂቁ። ዓዲ ተዝካሮሙ ለአበው ክቡራን አብርሃም፣ ይስሐቅ ወያዕቆብ። ወስብሐት ለእግዚአብሔር። ኪያነኒ ይምሐረነ በጸሎቶሙ ለቅዱሳን አበዊነ ወበረከቶሙ ተሀሉ ምስሌነ ለዓለመ ዓለም አሜን። ሰላም እብል ጌርሎስሃ ሊቀ ወዘዚአሁ ደቂቀ በኵናተ ብእሲ ዐላዊ እመዓርጊሁ ዘወድቀ ፈለሱ ቅዱሳን ብሔረ አጋቢስ ርሑቀ ኅብስተ ቍርባን ገቢሮሙ ስንቀ። ሰላም ለክሙ ለወልደ ማርያም አበው አብርሃም ይስሐቅ ወያዕቆብ ሠራዕያነ ሕግ በበመትልዉ እስመ ሐመምኩ ፈድፋደ ለዓለም በመናስቡ ውስተ ሕፅንክሙ እምእለ ቅዱሳን ሀለዉ ዘይፌውሰኒ አሐደ ፈንዉ። ወበዛቲ ዕለት አዕረፈ አባ መርቆሬዎስ ዘእምኔተ አባ ጳኩሚስ። ይቤ አባ እንጦንዮስ ሊቀ ምኔት ዘውእቱ መጽኡ ኀቤየ መነኮሳት እንዘ ይብሉ ናሁ ቀርበ ፍልሰቱ ለእኁነ መርቆሬዎስ። ወሶበ ሖርኩ ኀቤሁ ከመ እንሣእ በረከቶ ረከብክዎ እንዘ ውእቱ ምስቡጥ ወኢተፈልጠት ነፍሱ እምሥጋሁ። ወነበርነ ኀቤሁ ምስለ አኀው ሠለስተ ለያልየ ወበሣልስት ገብአት ነፍሱ ወከሠተ አዕይንቲሁ ሶበ ርእየነ ይቤለነ ምንት ውእቱ ተጋብኦትክሙ ኀቤየ? ወንሕነ ነገርኖ ኵሎ ዘኮነ። ወእምዝ ሰአልናሁ ከመ ይዜንወነ ዘርእየ ወውእቱ ነገረነ ከመ መጽአ ኀቤሁ ብእሲ ግሩም ወነሥአ መንፈሶ አርአዮ ሥቃዮሙ ለኃጥኣን ወዕሴቶሙ ለጻድቃን ወተድላሆሙ። እምዝ አስቆቀወ ወወረወ ገጾ ውስተ ምድር ወይቤለነ ኦ አኀውየ ሑሩ ውስተ ማኅደሩ ለአባ ጊዮርጊስ ዘገዳመ ሐራጺት እስመ ሰማዕክዎ ለመልአክ ዘምስሌየ እንዘ ይብል ሚጥዎ ለመርቆሬዎስ ወአምጽእዎ ለጊዮርጊስ ዘነበረ እንዘ ይትጋደል ውስተ በዓት ንስቲት እንተ ይእቲ ገዳመ ፄው እስከ ተቈጽረ ሥጋሁ። ወሶበ ሖሩ አኀው ረከብዎ ምዉተ ወአምጽእዎ ኀበ ምኔት ወቀበርዎ ህየ። ወዝንቱሰ እኁ መርቆሬዎስ አጻመወ ሥጋሁ ጥቀ እስከ ኮነ ከመ ዕፅ ይቡስ። ወእምዝ ተሰንአለኒ ከመ ይሑር ገዳመ ወይቤለኒ ካዕበ አመ 28 ለግንቦት ነዓ ኀቤየ እስመ ትረክበኒ። ወበዕለተ ዐደመኒ ሖርኩ ኀቤሁ ወረከብክዎ ወይቤለኒ አነ አዐርፍ ወአሐውር ኀበ አበውየ ወይመጽኡ ኀቤከ ሠለስቱ ቶራት ወአጹር ሥጋየ ዲበ ዘባናቲሆሙ ወእሙንቱ ይመርሑከ ኀበ ምኔትየ በፈቃደ እግዚአብሔር ወድፍኑኒ ውስተ ማኅደርየ። ወኮነ በከመ ቃሉ ወተከሥቱ እመቃብሩ ተአምራት ወመንክራት ዘአልቦ ኍልቍ። ወስብሐት ለእግዚአብሔር። ኪያነኒ ይምሐረነ በጸሎቱ ለጻድቅ መርቆሬዎስ ወበረከቱ ተሀሉ ምስሌነ ወምስለ አግብርቲሁ ገብረ ዮሐንስ፣ ገብረ ኢየሱስ፣ ገብረ መድኅን ወምስለ አእማቲሁ ወለተ እግዚእ፣ ወለተ ኢየሱስ፣ ወለተ ኪዳን ወያዕርፍ ነፍሰ እምነ ወለተ ሰማዕት ለዓለመ ዓለም አሜን። ወበዛቲ ዕለት አዕረፈት ቅድስት አመተ ክርስቶስ ተጋዳሊት መናኒተ ዓለም ወመዋኢተ ፍትወት በከመ ዜነወ አባ ዳንኤል በእንቲአሃ። ወከመዝ ይቤ፦ እንዘ እነብር ገዳመ ወተንሢእየ አንሶሰውኩ ሌሊተ በብርሃነ ወርኅ ወርኢኩ ሰብአ ዘይነብር ዲበ ደብር ወሥዕርቱ ይከድን ኵለንታሁ። ወእቤ በልብየ እሑር ኀቤሁ ወአእምር ምንትኑ ዝ። ወሖርኩ መንገሌሁ ወሶበ ርእየተኒ ቦአት ውስተ ንቅዓተ እብን ወአእመርኩ ከመ ሰብእ ውእቱ። ወእቤ አስተበቍዐከ ኦ ብእሴ እግዚአብሔር ከመ ትምጻእ ኀቤየ እንሣእ በረከተከ ወሰአልኩ ፈድፋደ። ወእምዝ ትቤለኒ ስረይ ሊተ ኦ አባ እስመ ኢይወፅእ። ወእቤ በይነ ምንት? ወትቤለኒ እስመ ብእሲት አነ ወዕራቅየ ሀሎኩ። ወዘንተ ሰሚዕየ ወረውኩ ላቲ ክዳንየ ዘእትዐጸፍ ወለቢሳ ወፅአት ወጸለይነ ኅቡረ። ወእምዝ እቤላ ንግርኒ ኦ እምየ በእንተ ፀአትኪ ዝየ እምዓለም ወከመ እፎ ረከብኪ ዘንተ ንቅዓተ ኰኵሕ። ወይእቲ አውሥአት ወትቤለኒ ድንግል አነ ውስተ ቤተ አበውየ ወእነብር ውስተ ኢየሩሳሌም ወሀሎ መነኮስ አሐዱ ዘይሔውጸኒ ዘልፈ ወይትናገር ምስሌየ። ወእምድኅረ ኅዳጥ መዋዕል ሖርኩ ኀቤሁ ወረከብክዎ እንዘ ይበኪ ወይትአመን ኃጢአቶ ቅድመ እግዚአብሔር። ወሶበ ኰርኰርኩ ኆኅቶ ኢያርኀወ ሊተ ወአንኀ ዳእሙ ብካየ እንዘ ይኔስሕ። ወሶቤሃ እቤ በልብየ እፎ ኢይበኪ አነሂ በእንተ ኀፍረትየ ወኀሣርየ ወኢይኔስሕ። ወሖርኩ ፍጡነ ኀበ ማኅደርየ ወለበስኩ ሠቀ ወነሣእኩ ዐተረ በአስፈሬዳ ወማየ በጽዋዕ ወጸለይኩ ኀበ መቃብሪሁ ለእግዚእነ ኢየሱስ ክርስቶስ ሎቱ ስብሐት እንዘ እብል፦ ኦ እግዚኦ ጽኑዕ ወኃያል ወመንክር ዘለዓለም ዘታድኅኖሙ ለሕጉላን ወታነሥኦሙ ለውዱቃን ወትሰምዖሙ ለእለ ይጸርሑ ኀቤከ ፈኑ ሣህለከ ወምሕረተከ ከመ ታድኅና ለአመትከ እንተ ተወከለት ብከ ወሐውጸኒ ለአመትከ ነዳይት ወተወከፍ ንስሓየ ወባርኮ ለዝንቱ ዐተር ወለዝንቱ ማይ ዘውስተ ጽዋዕ ይኩነኒ ስንቀ ለኑኀ መዋዕል በእንተ ከርሥየ ከመ ኢያስትት ዘሐለይኩ በእንተ መድኃኒተ ነፍስየ። ወእምዝ ሖርኩ ወበጻሕኩ ገዳመ ወገደፍኩ ነፍስየ ላዕለ እግዚአብሔር ወበጻሕኩ እስከ ባሕረ ኤርትራ። ወእምህየ መጻእኩ ውስተ ዝንቱ ገዳም ወረከብኩ ዘንተ ንቅዓተ ወእቤ ዝንቱ ማኅደርየ ዘአስተዳለወ ሊተ እግዚአብሔር። ወናሁ 38 ዓመት ውስተ ዝንቱ ገዳም ወኢርኢኩ ብእሴ ዘእንበሌከ ወዝንቱ አተር ዘውስተ አስፈሬዳ ወማይ ዘውስተ ጽዋዕ እንዘ እሴሰይ እምኔሆሙ 38 ዓመተ ኢኀልቁ ወኢነትጉ። ወልብስየሰ በልየ። ወባሕቱ ዝንቱ መካን ኮነኒ ምስዋረ ህየንተ ልብስ ወኢያጻምወኒ ዋዕየ ፀሐይ ዘሐጋይ ወኢቍር በኵሉ መዋዕልየ። ወእምድኅረዝ አስተብቍዐተኒ ከመ እብላዕ ወእስተይ እምውእቱ አስፈሬዳ ወእምውእቱ ጽዋዕ በላዕኩ ወሰተይኩ ባሕቱ ኢነትገ። ወአእኰትክዎ ለእግዚአብሔር ወፈቀድኩ እኅድግ ላቲ ክዳንየ ወይእቲ አበየተኒ እንዘ ትብል አምጽእ ሊተ ዘይሴስየኒ እምዝንቱ። ወእምዝ ሖርኩ እምኀቤሃ ወበጻሕኩ ኀበ ደብር ወነገርክዎ ለአበምኔት በእንቲአሃ ውእቱኒ ከልሐ እንዘ ይብል ዘቦ ክልኤ ክዳናት የሀብ አሐደ ለዘአልቦቱ አምጽኡ ሎቱ ዘፈቀደ። ወነሢአየ ሖርኩ ሶቤሃ ከመ አሀባ ለአመተ ክርስቶስ ወጻመውኩ ብዙኀ እንዘ አኀሥሥ ኪያሃ ዖድኩ ወኢረከብክዋ። ወእምድኅረ ኅዳጥ መዋዕል መጽኡ አእሩግ ኀቤየ ወይቤሉኒ እንዘ ነሐውር ፍኖተ ባሕረ ኤርትራ በገዳመ ጣኔዎስ ርኢነ ብእሲተ እንዘ ትነብር ኀበ ጾላዕት። ፍና ሰርክ ወርሕጽነ ወሮጽነ ከመ ንትባረክ እምኔሃ ወጎየት ወቦአት ውስተ በዓት ወቀረብነ ኀበ አፈ በዓት ወኢርኢናሃ ወረከብነ አተረ ወአስፈሬዳ ወማየ በጽዋዕ በላዕነ ወሰተይነ ወኀልቀ ሶቤሃ ቤትነ እስከ ጌሠም። ወጸቢሖ ኀሠሥናሃ ለቅድስት ከመ ንንሣእ በረከታ ወረከብናሃ በዘአዕረፈት ወጸጕራ ይከድን ሥጋሃ ወሰገድነ በህየ ወቀበርናሃ ውስተ በዓት ወኀተምነ አፉሁ በእብን ወአተውነ እንዘ ንባርኮ ለእግዚአብሔር እስመ ረሰየነ ድልዋነ ከመ ንንሣእ በረከታ ለቅድስት። ወሰሚዕየ አእመርኩ ከመ ይእቲ እንተ ረከብክዋ ቀዳሚ ወነገርክዎሙ ዘነገረተኒ ወአእኰትናሁ ወሰባሕናሁ ለእግዚአብሔር ስቡሕ ዘይረድኦ ለነዳይ ድኩም ከመ ይማኦ ለጸላኢ ወለአጋንንቲሁ ጸዋጋን። ወስብሐት ለእግዚአብሔር ኪያነኒ ይምሐረነ በጸሎታ ለዛቲ ቅድስት ወበረከታ ተሀሉ ምስለ ገብራ ገብረ መድኅን ወምስለ ጉባኤነ ጉባኤ ኆኅተ ምስጢር ለዓለመ ዓለም አሜን። ሰላም ለአመተ ክርስቶስ መንበርተ ዓለም መኒና እንተ ረሰየት ይእቲ ንቅዓተ ኰኵሕ መካና 38 ዓመታተ እስከ ኮና ይቤሉ ነጋድያን ሶበ ምውተ ረከብና ውሳጤ በዓት በህየ ቀበርና። ወበዛቲ ዕለት በጽሐ ሥጋሁ ለቅዱስ ኤጲፋንዮስ ኀበ ቆጵሮስ ውእቱኬ ሶበ አዕረፈ አመ 16 ለግንቦት እንዘ ሀሎ ውስተ ሐመር ዘእንበለ ይብጻሕ ሀገረ ቆጵሮስ በከመ ተነበየ ላዕሌሁ ቅዱስ ዮሐንስ አፈወርቅ ከመ ኢይበጽሕ ኀበ መንበረ ሢመቱ። ወሶበ አዕረፈ በፍኖት ጾርዎ ውስተ ሐመር ወአብጽሕዎ ሀገረ ቆጵሮስ ወመጽኡ ካህናት ወኵሉ ሕዝብ ወምስሌሆሙ ወንጌላት ወመስቀላት ወመኃትው ወማዕጠንታት ወጾሩ ሥጋሁ በዝማሬ ወበማሕሌት ወበኵሎን ጸሎታት ዘይደሉ እስከ አብእዎ ውስተ ቤተ ክርስቲያን እንተ ተዐቢ ጉባኤ ዘሐዋርያት። ወፈቀዱ ካህናት በህየ ይክርዩ መቃብሮ ወተቃረንዎሙ ክልኤቱ ዲያቆናት እኩያነ ምግባር ዘኮነ ቀዲሙ ዘአውገዞሙ ዘኮነ ቀዲሙ ቅዱስ ኤጲፋንዮስ ዘአውገዞሙ በእንተ ምግባሮሙ እኪት። ወእንተዝ ነበረ 40 መዋዕለ ወባሕቱ ኢተወለጠ ጼናሁ ከመ ምዉታን አላ ኮነ ከመ ዘይነውም። ወእምዝ ተንሥአ አሐዱ ዲያቆን ኄር ወቀርበ ኀበ ሥጋሁ ለቅዱስ ኤጲፋንዮስ ወይቤሎ ኦ አቡየ አነ አአምር ከመ ብከ ሞገስ በኀበ እግዚአብሔር እመሰ ፈቀድከ ትክል ትማኦሙ ለመስተቃርናን እኩያን። ወእምዝ አኀዘ እዴሁ ለቅዱስ ወዘበጠ ባቲ ምድረ ወሶቤሃ እሉ ክልኤቱ ዲያቆናት ወድቁ በገጾሙ ወአልጸቁ ለመዊት ወጾርዎሙ ውስተ አብያቲሆሙ ወሞቱ። ወለቅዱስሰ ኤጲፋንዮስ ገነዝዎ ካህናት በአፈዋት ምዑዛት ወጠብለልዎ በአልባስ ክቡራት ወአንበርዎ ውስተ ሣጹን ዘእብን ክቡር ወቀበርዎ ውስተ ቤተ ክርስቲያን ወአስተርአዩ እምኔሁ ተአምራት ወመንክራት በከመ ኮነ ቀዳሚ ይገብር በሕይወቱ። ወስብሐት ለእግዚአብሔር ኪያነኒ ይምሐረነ በጸሎቱ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለብጽሐተ ሥጋከ ኀበ ቆጵሮስ ሀገር ኤጲፋንዮስ ክቡር ዲያቆናት ክልኤቱ እኩያነ ምግባር ኢይትሐነጽ ዘተቃረኑ ዘአዕጽምቲከ ዝኅር በገጾሙ ወድቁ ወሞቱ በጻዕር። ወበዛቲ ዕለት ኮነ ተዝካሮሙ ለአባ ስንጣ ወአጋቦስ ሰማዕት በረከቶሙ ተሀሉ ምስሌነ ለዓለመ ዓለም አሜን።